ပြောခြင်းနဲ့အကြောင်းအရာတွေဟာအမျိုးမျိုးလှည့်ပတ်ပြီးတော့ပြောနေပြီမယ်လူရင်းချက်ကတော့တူတူပဲဖြစ်နေပါတယ်ဒါကအဲ့ဒီပြည်သက်ကအရင်ကပြောခဲ့တာလေးတွေကြားဖို့နားဖို့တဲ့သူတွေအများကြီးရှိမှာပါဘလောက်ပဲအကြောင်းအရာတွေကိုလှည့်လှည့်ပြောနေပြီမယ်လူရင်းအဖြစ်ပြတခုံးနဲ့ပဲရှိတယ်အဲ့တော့ဘူးလည်းပဲထပ်ပြောမယ်ဆိုလဲလူရင်းအဖြစ်ပြအဲ့ဒီဖြစ်ပြပဲရောက်ပါမယ်အဲ့ဒါကပါလဲ
ဒီပြိဒတ်မှာစာပြီးွားတာဘာလဲလို့ဆိုတော့နာမည်တီးကောင်းတီးလိမ့်မယ်အနတ်တလေးဖရန့်လို့ခေါ်တယ်စာရေးစရာအဲဒူရေးတဲ့ဝတ္ထုတွေတော့ဒူလေးတွေအများကြီးပါပဲအဲ့ထက်မှာဝတ္ထုတော်လေးတစ်ပုဒ်ကတော်တော်စဉ်းစားစရာကောင်းအဲ့ဒီဝတ္ထုလေးမှာရှင်မင်းကြီးပါရှိတယ်အမ်ပီလီမှာတန်ပြရလဲမတန်ကြီးကျယ်တယ်အင်တာနက်ချမ်းသာကျော်ပါတယ်ဒါဒီရှင်မင်းကလည်းပဲ ငယ်လေးတွေကပညာဝန်တန်းတန်ဖိုးထားတယ်သူတန်းပြီးလည်းပဲသူတဘာမှတခြားရှိသမျှတန်းပြီးတဲ့ပို့ပြီးတော့တာလုံးအောင်ကောင်းပညာဉာဏ်ကြီးကြီးနဲ့တေချာအုပ်ချုပ်ချင်တယ်အဲ့လိုအုပ်ချုပ်ချင်တော့သူရဲ့ပညာရှိအမတ်တွေကိုခေါ်ပြီးတော့တကွာလုံးကိုနှံ့ပြသွားပါသွားပြီးတော့ပညာရှိတွေပြောသမျှဆိုသမျှရေးသမျှအကြောင်းအရာတွေကိုမှတ်တမ်းယူပြီးတော့ပြန်လာခဲ့ပါ ဆိုတော့သူ့အမှတ်တွေအများကြီးပေါ်ပြီးမနေရောက်လဲတော့မှတ်မိပါဘူးအဲ့လိုကခီးကိုဖြန့်ပြီးတော့အရှိအနောက်တောင်ကျောင်းခွဲပြီးတော့ခီးသွားကြတယ်ခီးသွားပြီးတော့နှစ်ပေါင်း30လောက်ကြာမှပြန်ရောက်လာတယ်စာအုပ်တွေကလည်းရှေးခေတ်ကသူကနောက်ခံထားတာဆိုတော့အခုဒီလိုကားတွေရထားလို့မရှိဘူးကလောက်တွေနဲ့ပြန်ပြီးတော့ပြန်ယူလာတယ်ကလောက်ပေါင်းအားရလား 9000 မှမှတ်ပြီးတော့တော်တော်များပါ အဲ့ဒီမြန်လာတော့အဲ့ဒီနိုင်ငံပြမှာစာအုပ်တွေပုံတော့တာသူတို့အင်္ဂလိပ်စကားလုံးဆိုတော့တုံးလို့တုံးထားတာတည်းအမတန်ထူထဲတဲ့ကြီးမားတဲ့စာပေချမ်းကကြီးအဲ့ဒါရှင်ပြမတေချာဘုံမှာသင်ယူပြလာတာရှောက်တယ်ဒါတွေကဘာလို့မှရှိသမျှပညာရှိတွေအားလုံးပြောဆိုတာရေးသားတာတွေစူပေါင်းတော်တာဒါအကုန်ပါပဲအဲ့ဒီအချိန်မှာရှင်မင်းကြီးကလည်းအသက်ကနေကြီးနေပြီနော်သူရှင်မင်းဖြစ်ပြီးမှဒီကိစ္စကိုဆက်ထုတ်လိ
ตั้งแต่เส้นมาเป็นผิดที่ท้องเนาะ 50 เออแล้วบลาจาแล้วเราไม่มั่นไม่ได้สุบแล้วเส้นนี้เราจาแล้วได้ทําแล้วเดี๋ยวเราก็ปี้เป็นเนี่ยไม่ใช่หรอกเนาะซาอุดิอ่ะถอนได้จริงกว่าล่ะเราคือเราท้าว่าเส้นนี้เราจาแล้วไอ้จาแล้วก็มาซาอุ 不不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 
ตะกะละปูจีตัวไปอลุกะละปูมะละอะตะจีมาอลุกะเนก็มามาตะมะเนวเนาะอะที่ทํามากูรีผิดติดอยู่สิ่งนี้สิเลยตะจีมาอลุกะปูมะละเลยตะเนี่ยสิมีญาติมาติดครับเปลี่ยนเข้าไปดีซาวงาเสร็จเลยพอกูฉิมสิอะจิ้นฉုံญาโอ้ฉုံญาโอ้สรอะมาติยะตะครับเปลี่ยนสู้บ่ดีซาวกูอะจิ้นฉုံไล่ตานอกซุงนอกซาวตะอุ่ยอ่ะไอ้ตะอุ่ยกูยูบ่ ชิมินี้ก็เปลี่ยนตัวเลยเปลี่ยนตัวแล้วชิมินี้เนี่ยตะลงยังซ้อมมาแล้เลียงอ้อมตัวนี้อ่ะเอ็มดาโอ้นี่เนาะจำมาอีกไม่กล้าหรอกไม่กล้าหรอกชิมินี้ดาน้อมซ้อมจริงฉုံได้แต่ซาวตะอุบบาเว้ยสรุปไปได้ชิมินี้เนี่ยลงว่าพ่นในไอ้อย่างไม่ใช่หรอกมีจังเนี่ยมาเป็นไหนอ่ะสั่นมาเลยสรุปเอาล็อกกันมาติเสียเลยอ่ะอลนดุมยาล่ะ มะกุ้งเนี่ยมาอะลุงแม้สิทธิ์ဝင်စားเสียก้าวมาเลยอะลุงแม้ตู้หาเนี่ยดูတော့ตําโบ้เลยชื่อตะละก็คุณเนี่ยไอ้สารพับก็กูเปลี่ยนกูจิ้นสารจริงเออกูจ้องกูเยอะอ่ะดูขึ้นน่ะหมดเลยติจินน่ะดิอุตมยาบาตายะไดงกูสิทธิ์ဝင်စားเลยไอ้หลอบาตายะไดงกูสิทธิ์ဝင်စားรู้เลยเว้ยซะไปดิพายพายเนี่ยนี่กูก็บาตาเตียกู
ဒါလည်းရတယ်။ဒါရပြီဆိုတော့တစ်ဆင့်တက်ပြီးတော့လောကအကြောင်းနည်းနည်းနည်းသိဖို့ပညာရေးဆိုတာဖြစ်လာတယ်။ဒီနည်းအပြင်ပြောမယ်ဆိုရင်တော့အသာကြီးကလည်းအစင်းမြင့်နဲ့ပညာရေးတမျိုးပါပဲ။အဲ့လိုကနေတစ်ဆင့်တက်သွားတဲ့ခါမှာနောက်တစ်ဆင့်ရောက်တဲ့ခါမှာသူကစိတ်ဓာတ်နဲ့အသိဉာဏ်ပိုင်းဒီမြင့်မြတ်တဲ့လေးနဲ့တဲ့စိတ်ဓာတ်နဲ့အသိဉာဏ်ပိုင်းဒါမို့ထားလာပြီ။အဲ့လိုအ
ลูลูเนี่ยมาคันซ้าอยู่สิทธิ์เนี่ยมาตะเนี้ยเพียงเอ็มทีဖြစ်တယ်ခံစားမှုရှိတယ်အတိတ်ပဲမဲ့ဥတီကျမဲ့ခံစားမှုဖြစ်တယ်ညောအသက်ကြီးရင်ကြီးလာတယ်လောက်ကိုယ့်ရဲ့တန်ဖိုးထားမှုဆိုတာပြောင်းလဲသွားရမယ်အသက်ရှင်များเนี่ยဘဝကြီးနေဆရာမဟုတ်ဘူးအတိတ်ပဲရှိတန်ဖိုးရှိတဲ့အသက်ရှင်ရမှာပဲကျင်းနေဆက်ဖြစ်လိမ့်မယ်အကယ်၍အခုဒီလူတော်မမများဖြစ်နေကြတဲ့ပုံစံကိုကြည့်မယ်
ဒီလိုမြတ်စွာဘုရားဟောတဲ့တရားတော်တွေကိုမကြားရမနာရဘဲနဲ့
ဒီညာပိုင်းစိတ်ပိုင်းကိုတံပိုးထားမှမသိပဲနေပစ္စည်းဥစ္စာအပြောပါလောက်ကသာတံပိုးထားပြီးလွှားကြတဲ့လူတွေဟာစိတ်ဓာတ်နဲ့ဒီညာရင်ချင်းမှုများကြဘူးတို့ကအစ္ဆဒကိုပြန်ကြည့်ဖို့ရအချိန်မရဘူးအခုခေတ်လူတွေဟာဘဟိဒကိုပို့ကြည့်ဘဟိဒကသူတို့စိတ်ကိုဆွဲဆောင်နေတဲ့အာယုန်တွေအများကြီးဒီဘဟိဒကိုပို့ကြည့်ပြီးတော့ဘဟိဒကဘယ်စိတ်ဝင်စားနေလဲတို့ကြောင့်အစ္ဆဒကိုပြန်ကြည့်ဖို့
Lady
Tadi lebro, udah di mana? Alu lu tadi apa yang dia mau main lah? Lebih yang halus sih, ramai yang pilih deh. Tercuit gaya dia biar dia. Tuh, nyau bayi mah, maik mah, dia u, dia jadi dia misu saya bro, semua bro, ini biar dua lusi. Mana jangan sesuatu leh tak biar deh, sesuatu dia tengen leh, dia leh tengen deh lusi. Nyau bayi mah, dia mah tengen lusi. Mana mah sesuatu tak biar tu rumah, sedar ingat sih, tak jemah. Tercuit gaya dia mah ini sih leh, nyau dah kau jual mah, dia ini tak biar dia tengen. Cengu juga dah yeji lah. เออดูเตียยินตรงก็တော့ဟိုတလောက်စိတ်ပါလက်ပါတရားအမှတ်ထုတ်ခဲ့ဘူးအခုတဖြည်းဖြည်းဖြည်းပို့ပြီးတော့စိတ်ပါလက်ပါတရားထုတ်လာတော့ဒီတရားထုတ်လာပြီးတဲ့နောက်ပိုင်းအချိန်မှာကိုကိုကိုဘယ်လိုမြင်လာလဲညဉ့်ညနေဘဝဟုတ်ဟုတ်ဟုတ်ရပ်စိတ်ပူပြီးတော့ညဉ့်ချလာတယ်ဟုတ်ပြီညသွားအပြင်ပြောရမယ်ဆိုရင် အရင်လည်းဒီကြောင်းနဲ့ပြောဥပါတယ်ငယ်တော့မှကြောင်းနေတယ်ကြောင်းမှအမှတ်တွေအများကြီးရတယ်ဆိုရင်ကိုယ်ကိုအောင်မြင်ရလို့တယောက်ခံစားရတယ်နော်အရေးပါတယ်လို့တယောက်တန်ဖိုးရှိတယ်လို့တယောက်ကျင့်တတ်တယ်အဲ့ဒီတုန်းကနော်အဲ့ဒီစာမှုဝဲတွေအများကြီးအောင်ရင်အမှတ်တွေအများကြီးရလို့ရှိရင်ဘွယ်သူကြီးကြီးရလို့ရှိရင်ကိုယ့်ကိုယ်ကိုတော်တော်ကျင့်တတ်တယ်အားရတယ်အားအမ်ဆစ်ဂနီဖီကန့်ဆိုတဲ့ခံစားမ
feeling of significance. So I am significant. ဒီအားလုံးဟာကိုယ့်ကိုယ်ကို အတိမပြုတယ်နေရာပေးတယ်အများကြီးရတယ်နော်တော့ဒကာကြီးဆိုလည်းပဲကိုမိသားစုအပါဝင်ပတ်ဝန်းကျင်အတိုင်းဝိုင်းရဲ့လေးစားမှုချစ်ခင်မှုဓာတ်မှုထားမှုယုံကြည်မှုအားကိုးမှုတိုင်ပင်မှုဒါတွေအများကြီးရခဲ့တာပဲအခုလည်းပဲအထက်လျောက်တော့ရနေတာပါဟိုကဒကာကြီးဆိုလည်းပဲကိုတိုင်ပြည်နဲ့ပတ်သက်ပြီးတော့အများကြီးရခဲ့တာတို့တော့ဒါရီယာဘာပြောပြောလို့ I am significant. ดูลูกคันซ่าได้คําสิทธิ์มันอาชิเลยเนาะ I am insignificant ดูลูกคันซ่าได้คําอ้างเงินตัวไปเนาะเต็งเงินตัวไปเนาะตะชู่ลีมาไอ้โหลเป็นinferiority feeling ลูกขอยินได้คําเป็นinferiority complex ลูกขอยินได้คําเป็นอะไรမျိုးนี่ผิดตัดเนาะinferiority feeling สุดาတော့หลุดได้มาอเนี่ยมาชิเลยเนาะเนเนเลกุกุกูกูอ้างเงินสิจောက်ใส่สุดาหลุดได้มาชิอาชีนี่ดิบลาก้าวนี่ก้าวนี่เนาะไอ้อาชีนี่ดิก้าวนี่เนี่ยจ้องตะเนี้ยภิกขุหักกูจินัดบ่อาชิน่าตะเพ็ด
ตุ้ยเอาล่ะไม่ติดไม่ได้ชินตาတော့อ้าไงสิจောက်สิตะนี่ฐานิไม่ชินงาบลุลุ้มเนี่ยมาเลยอ๋อฐานิไม่ชินรู้สิงาก็ตัวมาลีซ่ามาหมดอูตําหมดทํามาหมดรู้สึกว่าจောက်เตะสิทธิ์ตะไบงาชินกูตัวมาลีซ่าอูตําหมดทําอะเมียวๆหันเนี่ยหนีไปอ่ะมันเนี่ยหนีไปอ่ะสิกูติ้นป่นนี่ยาดิชูสิอะหลุหันเนี่ยมันเนี่ยติ้นตากูก็ตะเนี่ยเพิ่นเปียวไม่สิกูอะแท้มาเนเน่เปี่ยวเนี่ยตะโบเลยอ่ะชินนี่ดีเลยลูกสึกว่าเปียวเ
ตุ๊ยอ่ะกูตําบุผัดดอกคันเนี่ยแหละเอ้อมันตะนาเสียกันน่ะตุ๊ยอ่ะตําบุผัดดอกมะคันยะอ๋อส่วนนี่กูเนี่ยอตื้นอิสัตตะมาตะเกเล้เนี่ยเตไข่คั่นเนี่ยมิ่ญญะเตอติญญะเนี่ยเสิดดอกกูยาเลเจิญทายอ่ะเนาะแล้วดูเตียอ่ะทุฏฐาโหลดิโลวิปัตตนาญาณเนี่ยว่าดูเตียทุฏฐิกูอติญญะทุฏฐิกูยาทาได้หรือเปล่าอะคุณน่ะบอกเลยเปลี่ยนป่ะก็ยาดูรู้ปิสิองค์สารุอานารุสัตว์ดิเพียงอะไรไม่ရှိดอกเลยเป้กิสัมရှိ ဒီညင်ညင်အိန္ဒိယရဲ့တိခါရှိရှိတို့ဟာတို့တို့တော်လို့ရတယ်နော်။ဒီချက်ကိုအမှန်တန်လေးလေးနဲ့သဘောပေါက်စေချင်တယ်။အတွင်းကဖြစ်လာအောင်လုပ်ဖို့ကြိုးစားဖို့အဲ့ဒီအတွင်းမှာဒီသဘောမျိုးမရှိလို့ရှိရင်ဒီလူဟာစိတ်ကြမ်းမာကြီးခန္ဓာကိုယ်ကြမ်းမာကြီးကုသိုလ်ထိခဲ့သွားနိုင်တယ်နော်။အဲ့တော့အခုခေတ်ပတ်ဝန်းကျင်မှာအပြောပါတယ်အမှန်တရားနေတဲ့အတွက်ကြောင့်လူတွေကအစ္ဆတ္တကိုပြန်ကြည့်
အဲ့လိုတတိနေပါလေလေစိတ်ထဲမှာဟာတာတာပို့ဖြစ်လေတတိအားကောင်းလာလေလေစိတ်ထဲမှာဟာတာတာဖြစ်တာနေသွားလေဒါကြောင့်အချိန်ညရရတဲ့လောက်တတိလေးနဲ့ကတော့ဟိုတိတိမိမိတရားကိုကြိုးစားအားထုတ်စေခြင်းတယ်နော်ဇွားရင်လာရင်နေထိုင်စားရင်တောင်းရင်ပါဘယ်လိုတော့တရားထုတ်တဲ့ကမှာညသွားဖြစ်တော့အာနာပါနနဲ့ခြေခံကြတာများတယ်တချို့လည်းပဲအာနာပါနနဲ့ဆက်ဆက်မှုဖြစ်နေတယ်တသက်ရှိလို့ တင်လာတာရော့သွားတာဒါကိုအရင်ဆက်ပြောလဲနေတတ်တယ်နော်ဒီမှာပညာနဲ့ပြတ်မှာတစ်ခုငနဲ့လေးခွဲကြပါသိဖို့လိုလိမ့်မယ်အစမှာတော့ပညာကိုပဲအာယုံပြုတ်ပြီးတော့ဒိဋ္ဌိမာရီကောင်းလာအောင်ပြုစုပြုထောင်ပြီးပါလားနော်ပညာဆိုတာအခေါ်အဝေါ်တတ်မှတ်ချက်ဆိုလိုတာအကြံပြပြောရမယ်ဆိုရင်ပညာအမျိုးမျိုးရှိပါတယ်နာမည်တွေကလည်းပညာပဲအရှင်းအောင်တောင်မြောက်ဆိုလည်းပညာပဲနော်အတုံးခဲဆိုလည်းပဲပညာပုံသဏ္
ตัวตัวเลยสวยตัวแหละปัญญาเลยอ๋อเอาเงินถั่วสุดาตัวตระไรชิงกูไล่ปิ๊ดขอวาตมะฐานผิดดิอสมาတော့ดิขอวาเวตะวงปิ๊ดสิทธิ์ติญญ์มุอีจังมุตมะริยะอ๋อจุษาบ่ถูกต้องอยู่ล่ะดิตมะริก้าวละได้คําอขอวาตมะเฉปุงปั้นตระนี้กูเผ่ไล่ปิ๊ดอายุไม่ปิ๊ดออกกันเนี่ยได้ใหญ่ติโลยาเนี่ยปรมัตตะวะกูทิริมิอายุปิ๊ดออกมา ဒီပရမတ်ကိုသတိမိအာယုံပြုနိုင်မှလားတကယ်အစစ်ဖြစ်တယ်ဝိပဿနာဉာဏ်တိုးတက်မှုရနိုင်တယ်တို့မဟုတ်ရင်တော့ဒီအတွင်းဘက်ကိုပါနေမယ်အဲ့တော့ပရမတ်မှာပုံပန်းတယ်လို့ရှိဥပမာဒီထွက်လေဝင်လေထဲမှာရှိတဲ့ပရမတ်ကိုကြည့်မယ်ဆိုရင်တိုးမှုတွန်းကမှုဆိုတာပရမတ်ကိုပုံပန်းတယ်သူ့မှာ
ตัวเลขชื่อเลยสุดแล้วปุ๊บมันทําชื่อปุ๊บหมดเองหมดสุดแล้วปรมัตถ์ตุงล่ะแหละไม่หลอกอสังเกตชื่อแล้วหลอกดูได้ชื่อเลยสุดแล้วปุ๊บปรมัตถ์น่ะประมาณะไม่ชื่ออะดิปรมัตถ์น่ะประมาณะไม่ชื่เว้ยเนี่ยตะบอลิตะตะกูเว้ยที่จะที่มีอารมณ์อยู่ปุ๊บนี่ๆปุ๊บอะไรจริงตัวอ่ะเนาะดิปรมัตถ์ก็อันนั้นเต็มหมดเลยอะไรจริงไม่ชื่อรู้สิสึกก็ปรมัตถ์ตาชื่อไม่ได้อุปมาเนี่ยเปล่าไม่สุดแล้วอันนั้นลงๆช่อๆ
ကံလို့ယူလို့ရဘူးဝင်းတတ်ထားတယ်တူနေတယ်အဲ့ဒီဂွင်းနေတတ်ထားလို့ရှိရင်သူ့ကံလို့မရတော့ဘူးဘာမှမလုပ်ရတခုခုငင်းနေတဲ့ချလိုက်တယ်အမြဲတမ်းပြင်းရဘကိုပဲအတိတ်ပဲကောက်တယ်ဘာပြင်းရဘအတိတ်ပဲကောင်းနေချာအကျင့်ရနေတယ်ကွာပြင်းရမပါလို့ရှိရင်သူအာယုံကမရှိတယ်လို့ဖြစ်သွားတယ်အာယုံကြောက်တယ်လို့ဖြစ်တယ်အဲ့ဒါကတတိထားဖို့အံတန်ရေးကြည့်ပါလေအဲ့လိုအာယုံကြောက်တယ်လို့ဖြစ်သွ
Tudo, segala perma mahu. Aku dengan nama lain ini, umah subaru, Italian tu, tiaw ka, biangi mas subaru. Ini dekono kono ni ruang lila bulu, mana bulu. Kau mesti lepas segala ku biangi lu sih. Adang lu jaya, adik beru mesti. Tapi jang adang ha perma eh, adik beru ha, pinjapin. Elu, aku dia sudah kemar, aku sih. Pinjam kemana ni lah, pernah kemana ni lah sudah. Teroli nyali ni cium aduh itu apa lagi sih? Nampi nyampe kupa lagi. Aduh itu apa mana? Daya tiada ti nilu sih, pernah kemana ni? Tercari cari dari malam hari di dalam ni, pinjam apa pernah kupa? Tercari kau sejak tibro nyali ni cibro ni bulu ni. Kalau pernah kupa tiada aceh asal lo, ni pernah kupa. Pernah kupa mesti dia musuh ni, tama thawa pinjam ni. Tama thasa dah, pinjam nama gua yang jual. Pinjam nama pernah, tama thasa nama ibadat di sebuah negeri. Tiada cincin yang lain yoyo li tiada tiada dua ramah, buat bilas sendiri ni. Tiada elu mesti lo, pinjam gua yang jual si cuma, dah pergi pada hari ini ni. Lo, di pihcin pihcin sudah tu bodoh mah. Tiga lo, aduh ini mangsa ni macam ni. Tiga pernah sepih dia pihcin pihcin mahu do. Pinya tu boleh sahaja kesian kesian macam la. Mau ikut juga kan? Kunci aku dah suruh. Oh, Anisa, Anisa, tu lebih ajar lah. Mana ada Anisa asyik mahu. Tu asalnya itu kunci dua lah. Anisa tu tinggal. Di asalnya nak buat apa pinya? Lo, dek Anisa itu boleh. Imtihan ni mian dia tu jauh. Imtihan tinggal ni mian dia tu jauh. Tu pih biru biru dua orang, pih biru biru dua balah, lalu lalu nak kalai dua buaya, cincin. Di cakap tu bawa bau sini, di luar tu bawa bau benih. Tapi kuku sega, siapa biru? Oh dah, guna rumah masih u, guna rumah pih gupsel lah deh, gupsel lah biru nama masih dua balah lalu lalu. Atuh ini nak lagi biru, tu siapa lalu ni masih ni? Adi atuh itu ni dia mah, tu ada gaya pih ni deh, pernah aku, aku mau biru. Jahara mah, tu itu mungkin yang mulai nyai bapa lah ni. No, tu kuku tiga dekam mah, tu yang bapa ni daya ti mah. Kalau tu yang bapa ni daya ti luset tuan ni mah. Dah mana? Tadi akang lah dekam mah. Adi tabol ini ye, pih pola jinnya, masih do jinmu, nyamat ni cuci minai me. Adu yang masih mah, amian sih me. Adu yang sih ni, amian masih neng. Eh, aku tiga tu bapa sih. Aduh, aku ni rumi rumi bu, ye jadi. Kalau pihak hore di dia lama, niang rumi rumi panca berhoda lah sih. Tu dah mianyang, si nama mianyang, awak nama mianyang, anu lebet tu tu mui hoda lah sih. Lu tu bawa, di tu dah mianyang, si nama mianyang, tapi belum tamu tali. Jala, payah, tapi boleh jala. Palu gua amianyang, jalu gua amianyang. Kalau gua tu di doa lah, lebet. Tapi tamu tali, tu dia filosofi dia baru lu aduh, kau berbuat bil mali mali. Wadana barang itu sih, tuah sistem apa, mewu panca ni ada, classify lo ni ada, tik ada. Dulu sistem apa, panca la ya malah ber, tu sistem apa, degil tiga dulu, kanzaya. Dulu mana panca la ya usah, sistem apa, mesti dulu, pilih dulu. Tuah sen, tuah dulu bawa nama yang nyanyi ada kah, tuah classify lo dulu baru mesti tau. Tapi jom dia tu kaza mah, dah yulah nalar sudah mah, mesin apa.
ตุ๊หาตุตริตมะรีอ้าก้องละได้คําตุตะโบตุซองในได้ยกก็เลยยกตะโบลูกอะลุลุตีละมาวะหึบกกตะรัวมาหดแต่ตะโบกูมูเอมูตะโบลุช้ามูตะโบสรุปตะโบตะโบได้ไงตีละหึเวทนามาละดูเวผิดปอนในได้เวทนาตริเนติชากะปอจีหนีบ่เวลุนี่อ้อตีตุรีนาละกูสึกกูแท้ท้าไล่ผู้เวดิแท้มาสึกยอกในได้คํา เวทนาหาอมิ้วๆผ่มๆฉีนิวไล่ไปปุ๊บเปี้ยงๆนี่เลยสรุปตุลุลุตีละเลยปฐมมาเราดุมานาเลยลุทีเนี่ยค้ามานาเลยลุทีนตัดตาอูอริตมะรีอินดาอ้าก้องละละคํามาดูสรุปดาริค้าสรุปดาริอ่ะเปี่ยวตัวเลยนี่ก็ถ้าละไม่ရှိတော့ปุ๊บปานนาละไม่ရှိတော့นาละตะโบเลโหเวติอยู่ตรงมาอะเมียตัวอะเพียงเวทนาลุเปลี่ยนทุกขเวทนากูเวสึกก็ชิชิยောက်ตัวจะตัดจักรเอาทุกขเวทนาไม่ရှိได้คํามาเลยเวทุกขเวทนาผิดๆอุปกเวทนาผิดๆตะคุกๆก็ไม่
ပုံပန်းတရာမရှိရဘူးမြင်ရလည်းမရှိရဘူးเนาะတကယ်ပရမတ်ကိုတိတဲ့ခါမှာဘယ်နေရဆိုလည်းမရှိတော့ဘူးဘယ်ပုံပန်းတရာဆိုလည်းမရှိတော့ဘူးအဲ့လိုပြတ်သွားတဲ့ခါကျမှာပဲပရမတ်ဖြစ်တဲ့ဝိညာဉ်တော်ကိုတည်နေတယ်ဒီလိုနဲ့ပဲဆက်ပြီးတော့ကြိုးစားထူးသွားတဲ့ခါမှာစိတ်ထဲမှာကိတ္တာလူလည်းပဲတည်နိုင်နေနိုင်တဲ့ဘုဒ္ဓတိတမာရီအားကြီးရလာเนาะအဲ့လိုရလာတဲ့ခါမှာဒီတည်နေတဲ့
ตัวต่อตะมานี่อ้ากองละได้คําอ่ะไอ้ดิยูยูนี่ผิดแต่อายุอ่ะอลนอลนเสวนษาเสียกันล่ะตะมานนี่เปล่าอย่างยีเสียตรงขึ้นนะยูยูนี่ขณะกูมาขึ้นเนี่ยเซนเซชั่นสิอ่ะดิเนี่ยยังเนี่ยจี้ปะเนี่ยละคําเสวนษาบ่นี่เปล่าอีกทีละลงอ่ะปี้เนี่ยลงไม่ใช่หรอกเจ้าอสมาดูดิอ่ะเปลี่ยนปะก็กูสึกกูหล่นจ่อไปมั้ยสติมูเลทลงในไอออนนี่กูย่าနေได้คําอ่ะอะเปลี่ยนปี่นี่ปิ๊วสึกกันเนเน่
อลอดขึ้นเนาะโนจาตู่ตะคู่ก็โทนี่หรอกเนาะโหบ่าก็ต้องมาโทไปนี่ ထိုင်းတော့ဆေးရတဘာဝသူ့ကိုပိတ်လိုက်ချင်ရှတ်တော့လုပ်လိုက်ချင်အဲ့လိုကောင်မှာငိုက်ချင်ဖြစ်ဖြစ်လာတယ်နော်တော့တရားထုတ်တာဆက်မှာငိုက်တယ်ဆိုတော့အဲ့ဒါကြောင့်စိတ်ဝင်စားမှုနည်းသွားတယ်မိမိထားနေတဲ့ကမ္မထမ်းရဲ့အာယုံကလည်းပဲတိတိကျကျပြည့်ပြည့်မြင်မပေါ်သေးဘူးအဲ့လိုကောင်မှာစိတ်ကထိုင်းတော့အိတ်သွားတယ်တော့ဒီကမ္မထမ်းနမိတ်ဖြစ်တဲ့ဒီအာယုံကိုတေချာစူးစိုက်ကြည့်ရင်က
ဒီအချက်ကိုသဘောမပေါက်ဘဲနဲ့စိတ်နဲ့လိုက်ကူးနေမှာအတွင်းနဲ့ဝင်ကူးနေမှာဆိုရင်တကယ်အကောင်းဆုံးတမာတိကိုရတယ်။တတိယ frequency ကတကယ်အပြည့်ဒီအာယုံမှာမနေတော့ဘူး။
the ตามมาไหนเนี่ยได้มั้ยส่วนเนาะตะสักกันเนี่ยสักกันสวยมั้ยสิทธิ์เนี่ยอยู่ด้วยเนี่ยได้มั้ยส่วนเนาะเราไม่เอาเลยแล้วผิดตัวเดิมมากระดีเนี่ยฉีกตัวผิดแล้วเอ้าสิทธิ์ปองกระดีเราแก่ผิดตัวเลยไอ้ลูกแก่ติญญาเนี่ยรู้สิตะเกปรมะอนิจจังมันมีในเนาะเออสิทธิ์จันทร์นั้นจันทร์นั้นเราไปมีในเนี่ยสิทธิ์ก็เต็มไม่รู้สิปูปุ๊บเต็มไม่รู้มีใน เราสึกกูปูปะเต็มหมดแล้วตะมาริอ้าก้าวแล้วจูซาบุอันยิจิเลยดิโลน่ะเวดีอาวงโตเตชะสุสัจจิได้คําตู่มาดิโลดิโลอสิ้นก็ยอกไปสุยปงตนะลงมาไม่ใช่หรอกเออปงตนะตะคู่กูเมียนเนี่ยได้เลยสุยเอ้ออนิจจังอสิ้นไม่เข้าได้ปูลูก นาเลยผู้เยจีเนาะแล้วเตียรุตกรรมตมาริยะกะซะมาญัตติเนี่ยมันปุงตนามีๆปอลาดับไปเลยอเลี้ยงอนมัยดิปอดัดเดะดิชุเลเสรีนิมัยเตียนมัยดูแล้วมันปอดัดเดอเลี้ยงอนมัยก็ปอยะล่ะกูปุรเมียมาเลยไอ้อเลี้ยงอนมัยมาเลยเวอเลี้ยงอย่างปุงตนามีๆชื่อตัวบาผิดๆเนาะปุงตนามันเนี่ยปัญญะเป้อสังเขมันเนี่ยปัญญะเป้ไอ้อสังเขก็บ่ต้องลิตีนๆเลยเป้ผิดๆไอ้ตีนๆเนี่ยแหละเป้ปุงตนา ตุเลเวปัญญาเป้แต่จังสิทธิ์แท้มาพี่ไม่สิทธิ์มาพี่ปงตนานโลหามิ้วตะคุกๆอายุปิ่มไม่หนีได้เลยส่วนนี้ดาปัญญาก็อายุปิ่มไม่หนีได้ล่ะแล้วกูเตียรุตกรรมปัญญาก็อายุปิ่มไม่หนีดล่ะปรมัตถ์ก็อายุปิ่มไม่หนีดล่ะสุดาวกูเตเตชะชะกูหากูเตเตชะชะติบุอเยจีเลยเนาะดาวไม่ติบะเนี่ยปัญญาก็อายุปิ่มไม่หนีพี่တော့ดากูเป้ตะเก้ปรมัตถ์โลทีนี้รู้สิ ปรมาสิกตะเกมติเนี่ยเออดิโลตริตมาริกังวะเนี่ยជីတဲ့ခါမှာငကိုယ်တော့ငါလို့ထင်ထားတဲ့သဘောတွေဟာငါမဟုတ်မှသူ့အတူပြီးညာမှာထင်ရှားလာပါလိမ့်မယ်เนาะဒီလိုသိနေရတဲ့စိတ်ကိုလည်းပဲပြန်ကြည့်တဲ့ခါမှာငကိုယ်တော့ငါသိတယ်လို့ထင်တာငါသိတာမဟုတ်တော့သိတဲ့သဘောလေးပဲဆိုတာကိုယ်ပြောထင်ရှားလာပါလိမ့်မယ်အဲ့တော့ဒီငါဆိုတဲ့သဘောဟာ ตุอเส้นๆๆๆอยู่อ่ะตุปิดตัวเลยเว้ยสมมุติว่าปฐมတော့ဒီยกကိုကြည့်နေတဲ့ခါမှာยกကိုငါလို့ထင်တယ်ยกကိုကြည့်ရင်ကြည့်ရင်ကြည့်နေကြရတဲ့ခါမှာยกရဲ့တင်မှုတဲ့ဓာတ်တဘောတွေကိုမြင်နေအတွက်ကြောင့်ဒါဓာတ်တဘောပဲလို့စိတ်ထဲမှာညံနေမှာရှင်းသွားတယ်ဘုံမှုအိမ်မှုကဓာတ်တဘောပဲလှုပ်ရှားမှုကဓာတ်တဘောပဲတုံးမှုတုံးမှုဆိုလည်းဓာတ်တဘောပဲဆိုတော့ဒီဓာတ်တဘောနဲ့ပတ်သက်ပဲပုဂ
ติเรซิกโกติเรชินชินนี่ลิปันเมนชันชาลิเมียนไล่เดญญานโกเปลี่ยนจิบรอดิญานดิเวียนตุตบอวุตซองดาบาลาลุติเรฉิมมามาวิปัตตนาตะเกตั้นชินลาเดโมเหอะสัมมาผิดปอนะวิปัตตนาตะเกมาตั้นชินดิเนเนรออัตตะตบอปานิดิ
ตะบอปอกสิจินเนี่ยไอ้ฉิ่งจ้ะတော့เตียထုတ်တာငါထုတ်တာမဟုတ်ဘူးねเตียကသူ့ဟာသူ့အရှင်ရဘူးသူ့အလိုလိုပဲဖြစ်သွားနေတယ်လို့ဒီလိုမြင်လို့ရပါတယ်သူ့တော်တဘောသူဆောင်ပြီးတော့ဖြစ်သွားနေတာเนาะအစမှာတော့ဖြစ်အောင်လုပ်ရတယ်လို့ဖြစ်နေတယ်ဒါတဘောပေါ့ဆန်းစားစီတာဘာဖြစ်ဖြစ်လောကီကိစ္စတွေမှာတော့ငါဆိုတဲ့စိတ်အထင်နဲ့ပဲလုပ်ခဲ့ရတာเนาะတရားထုတ်ကစားမှာလည်းပဲငါဆိုတ
ငါတရားထိုင်မှဖြစ်မယ်အချိန်ဖြုံးလို့မဖြစ်ဘူးနော်ငါအသက်ကြီးလာပြီတနေ့တရားမှာနော်အဲ့လိုအတွေးလေးရှိဒါဒီအလုံးအတ္တကိုအခြေခံတဲ့အတွေးလေးရှိတယ်တော်တော်အဲ့ဒီအတ္တကိုအခြေခံတဲ့အတွေးနဲ့ပဲဒီတရားထိုင်ဖြစ်တဲ့အဆင့်ကိုရောက်လာတာနော်ရောက်လာပြီးတော့ရုပ်တဘောထင်ရှားတာကိုစပြီးတော့အာယုပြလိုက်တယ်တမာရီကောင်းလာတဲ့ခါမှာတဖြည်းဖြည်းတိမ်မွေးတဲ့ရုပ်တွေကိုသိလာတယ်နောက်ပြီးတ
ဒီတိတဲ့ညံကိုတောင်မှအနတ္တအခင်ညင်သွားတဲ့ခါမှာဒီဝိပဿနာတဘောဝိပဿနာအထုတ်နေရတာအမှန်တန်သိရှင်းပါတယ်သူတဘောကသူဆောင်းလို့ဖြစ်သွားနေတာပဲအလေးအကျင့်ကြောင့်ဖြစ်ပေါ်လာတာနော်ဒီပဋ္ဌာန်းဒေသမှာအာတိဝနပစ္စယောလို့ပြောထားတာရှိတယ်အလေးအကျင့်များလာလို့သူကသူဖြစ်ပေါ်လာတာအဲ့လိုရောက်သွားပြီဆိုရင်တရားထုတ်ရတာကိုပြီးတော့လွယ်ကူမှုလည်းရှိတာလေဇုတ်အတင်းကျပန်တိလိုတဲ့ဘောလည်းမရှိတော
ဖြစ်အောင်မလုပ်လို့ရှိရင်စဝစားနေမှာမဟုတ်တော့ဘူးအဲ့တော့အစမှာတော့ထိုင်တယ်ထိုင်ပြီးတော့မရမကဒီအယုံမှာစိတ်ကိုထားတယ်ရအောင်ဒီမှာစိတ်ကိုကတ်တယ်လုံးနေတာနော်လုံးရင်လုံးယူနေအလေ့ချင်းများလာတဲ့ခါမှာအလေ့ချင်းဖြစ်လာတယ်ဟဲ့ဘစ်တဲ့ ဒီလောက်ယူရတယ်ဆိုတဲ့သဘောပါနေတဲ့ခါမှာလည်းပဲအတ္တဆိုတဲ့သဘောပါနေနေတယ်ငါလုံနေတယ်ငါကြိုးစားနေတယ်အတ္တသဘောပါနေသေးတယ်နော်ငါသိတယ်ဆိုတဲ့သဘောမျိုးမာနတဘောလည်းပါနေသေးတယ်အဲ့လိုနဲ့အရှိအများကြီးရသွားပြီးတော့ဒီလိုသိနေရတာဟုတ်ပါပြန်သိပြီးတော့သူ့ဟာသူအထက်လျောက်ကလေးသူ့တဘောသူဆောင်ပြီးသွားတဲ့ခါမှာအဲ့ဒီအတ္တသဘောငါသဘောမာနတဘောဆိုတာမပါတော့ငါတရားထုတ်တာမဟုတ်တော့ တရားအတွက်သူဖြစ်သွားနေတာပဲရှိပါတယ်အဲ့လိုခါမှာလုံမယူတော့အဲ့လိုအဆင့်ကိုရောက်ပြီးတဲ့လူကအကြောင်းတစ်ခုခုကြောင့်သူလုံဖို့ပြန်ကြိုးစားမှာဆိုရင်သူတရားထွက်တာအဆင့်မပြေဖြစ်လာဘူးနော်အဲ့တော့အဲ့လိုအဆင့်ရောက်တဲ့ခါမှာတရားထွက်တာဘယ်လိုမြင်လာလဲဆိုတော့တကယ်ဝိပဿနာတရားထွက်တယ်ဆိုတာဖြစ်အောင်လုပ်တာလည်းမဟုတ်ဘူးမဖြစ်အောင်လုပ်တာလည်းမဟုတ်ဘူးဖြစ်နေတဲ့သဘောကို တတိပိနေညာလေးနဲ့သူ့အတူကြီးပြီးတော့တီးပြီးတော့နေတာပဲကွန်ထရိုးမဟုတ်တော့ဖြစ်အောင်တမင်တွေကဖန်တီးပြီးတာမဟုတ်တော့မဖြစ်အောင်တားစီတဲ့ဘောရီဇစ်လုပ်တယ်လည်းမဟုတ်တော့အဲကြောင့်တရားထုလို့အလေ့ကျင့်နည်းနည်းရလာတဲ့ခါမှာရေချက်ကကဟိုမမကန်ကန်ထားဖို့ရနော်ကိုယ့်ရဲ့သဘောထားမှန်မှုအရေးကြီးတယ်အဲသဘောထားကရှင်းနေတဲ့ဘောကိုစူးစူးဆက်ဆက်တစ်ဆက်တည်းသိနိုင်အောင်ပဲကြိုးစားမယ်ဖြစ်အောင်
ไอ้นี่นัวเตียแทนนัวตรุลิก้องเกลุสิอะโหนัวตรุก้องเกลาง่าไอ้น่ะเลยมีผิดอ่ะเปลี่ยนลุอุเมลุดิโลยีเลยติยาถั่วดาปูปุ๊บแล้วเข็ดๆล่ะตัวอัตตะเนี่ยลุล่ะพี่เผ่ลุผิดไปเนาะอัตตะเนี่ยลุอินตรุเข็ดๆเลยเอ้อล่ะเปล่าไอ้เนาะล็อกกี้เบิกก็อุมาริยောက်ทางล็อกกี้เบิกก็ย้ายบาซะมาสู้เลยซีว้าอีบาตองตะเกอัตตะเน้ดอลชิงปูซิงปีเลยเนาะถ้าตะเกลุนี่เนี่ยตะการมาริเปล่าดาวะอปิมาแล้วเวดิอนัตตะสิเนี่
ตัวอ่ะเส้นออกไปอ่ะเตียะโหมาก็อ้าทั่วละไม่หุบตอบเนี่ยตู้อโลเลี่ยวเตียะทุกตาเนี่ยผิดตัวนี่ล่ะမျိုးအစင်ကိုရောက်ပြန်ခင်းနေပြီဟုတ်တော့အချိန်ကြီးအားထုတ်နေကြတဲ့သူတွေမဟုတ်ကြတဲ့သူကြောင့်ဒီတရားထွက်တယ်အချိန်ကိုသူစူးစစိုက်ပြောတာပေါ့နော်စူးစစိုက်အားထုတ်တဲ့အချိန်ကို
ကြက်တန်လိုက်တော့အချာစာရေးတော်ရေးတမှုရေးကိစ္စတွေလုပ်နေရတဲ့ခါမှာလည်းပဲတတိကိုထားနေတော့ထားရမယ်နော်အဲ့ဒီအချိန်မှာတခါတည်းဟန်တော့အတ္တသဘောမနတ်သဘောပံပြန်ပါလာမှာပဲနော်တတိသမားကြီးကျွဲတော်လို့ရှိရင်ဒီအတ္တသဘောမနတ်သဘောပါလာတာပဲသူ့ကိုနက်နေမှအမှုတရားမကြောင်မပင်နေသေးလို့ရှိရင်အကြောင်းရှိသူပြန်ဖြစ်တာမာနဆိုတာကတော့ဘာတမေရတဲ့အချိန်ဖြစ်သေးတာဘူးအတ္တမေရတဲ့အချိန်မှာသူကအကုန်ပယ်လ
Floating sensation ဘလို့ဒုက္ခမြင်နေတယ်။ဘာနဲ့မှနိုင်ရှင်လို့မရတဲ့ချမ်းသာဖြစ်နေ။နော်။ဒါကလည်းပြန်ဆွဲလန်းတတ်တယ်။ကောင်းလိုက်တာ။အော်တရားချမ်းသာတဲ့ကောင်းတယ်ကွ။ဒီလိုလည်းများနေရမယ်ဆိုရင်ငါတနေကုန်နေလဲငါနေဆိုနေမယ်။ငင်းညူမငင်းငွေ။တော်ပြီလို့မပြောဘူး။မတော်နိုင်ဘူးအားမရနိုင်ဘူး။ခံစားရတယ်။တော့တခြားချက်အရာကလည်းခံစားပါများလို့ရှိရင်ခဏတော့အနည်းဆုံးပေါ့လေခဏတော့ငင်းငွေ့သွားတယ်။ဥမာဒါမှ
ကျန်တာရွေးရှင်စိတ်ထမအဲ့လိုပဲတွေးမိတယ်ဒီလိုများနေရမယ်ဆိုရင်တော့တော်ပါပြီလို့ပြောပုံပြောတော့ဘူးအဲဒီချမ်းသာမျိုးကကြာကြာအထွေရင်တော့ခန်းစားရမှာအေကမဟုတ်ချက်ပါပဲနော်အဲကောင်းပါတယ်ဒီချမ်းသာကိုခန်းစားရတဲ့ခါမှာဘယ်လိုသိလာလဲဆိုတော့ငါတို့အရင်တုန်းကသိထားတဲ့လောကီအပျော်ပါးကြီးနော်မြင်ရလို့ချမ်းသာတယ်ဆိုတာကြီးကြားရလို့ချမ်းသာတယ်ဆိုတာကြီးစားရလို့ချမ်းသာတယ်ဆိုတာကြီးတကယ်တ
Ngaruwa, ini nunggu, ini canda lagu,
เอ็มดันจี้เจอได้ฉันตาอีสุบแต่จี้ไม่เห็นคันได้ไล่ได้จ้ะอ๋อหมอก็ซุ่นน่ะบิฉันตาก็ยากกูอีเสียเป็นมันคันไล่จ้ะกูดิมาอีอีซีบิเตียแทนชื่อมาบ่ปิติริปัตติริผิดบ่ยินชันญิ่งนี่คันกูต้องเลี้ยงสิดอกบ่ทีเนี่ยอ๋อบ่ก้องตาเลยล่ะสวนลั่นเสียมันก้องเนาะแม่เสียมันก้องตากูก้ามก็อายุฉันตาหมดเลยเจ้าโหกามก็อายุฉันตา ช่วงนั้นแต่ทำมันมอเรตเดียวจังผิดปนนี่เด้อดีปานนี้ปะดาดาอาศัยเนี่ยอากุดูเราไม่ผิดหรอกเนาะตุ้ยสิ่งที่กูเลยจึงดูตัดเดียวสิ่งเราลูกคอเลยสิ่งเราบ้าจังตัวดีฉันตาก็รอตัวกูช่วงนั้นมึงเราผิดเด้อทำไมตัวเจ้าตัวเราแต่ชิ้นสาดีอาผิดนับว่าดีแล้วจึงดาร์มาผิดเนาะเอลูตีลาเบียสีลาออกเนาะจีมาเลยเราบ้าไม่ผิดเนาะตัวดอ ดิฉันเอาดันสวยงามไปหรอน้องเลยเป็นลูกฉันทำอยู่ลูกจริงอะไรสิ่งก็ร้องดาลุสีรู้ไม่ยังเนี่ยเดี๋ยวถูกลูกฉันทำอยู่จงกูเลยดูเนี่ยถ้ากูไม่รู้ไม่เอาแล้วเลี้ยงมันไม่เอาไปรู้สิ่งเนาะเนี่ยสิมันอาถุนีเนาะเดี๋ยวแทนเลยลูกเต้ไม่เจ้าเฮียลาบุตรมาดีกาลาบุตรแทนเลี้ยงฉันทำอะไรมามาดูดาวขันซาดวลุยาดาวิบะมันฉันทำไปสิ่งเดียว อาเกี่ยวจังทุกอย่างเดี๋ยวที่มีอาทุกอย่างคุณยังไม่อยากเลิกขำอ่ะพี่ตัวละจ้าตัวละขำใช่ไหมล่ะเนาะเย็บบางมีอาสัวอาทุกคุณมีอาลูกพี่ตัวละจ้าตัวละยันเทนเลิกขำอ่ะยุติธรรมอะไรยังไม่กล้ามาก้าวหน้าสิ่งก้าวหน้าเพียงสมมติมีอาอะไรก็ยาวชิ่งอะไรก็มีอาอยากชิ่งลงว่าอาทุกคุณมีอาลูกแต่ว่าที่ท้าวเนาะแต่จริงๆแล้วก้าวหน้าเลยจึงบูรณะอ่ะเอ็มดันที่ท้าวเนาะเอร่ากูยากจริง สอจีจีเนี่ยล้อบ้านเนี่ยมีอะไรเอาเลยไปทำมันมีอะไรเนาะเปลี่ยนไปอะไรเนี่ยคำว่าอะไรลูกล้อบ้านชีตลาสุดเปลี่ยนจีบ้าแต่ชุบเยอะเลยยี่ห้อตะขาวเราเปลี่ยนตีดีเชียร์จมูกบ้าเลยแต่ไม่เอาไม่เอาไปทำมันเปลี่ยนไม่เอาเอาลูกเปลี่ยนไม่เอาเปลี่ยนดองเปลี่ยนดองเปลี่ยนตัวเลยเดี๋ยวจะเอาไปรอไอ้ยังดูเสียสีเลยสิดูมันลงแล้วดูเสียไม่สีแล้วดูมันมีอันตัวจีบเราที่อะไรเลยสุดละกูอยากไปเรียนเนี่ยนี่พี่ชายทำตัวมาตะ
ကိုယ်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 
ไอ้สิ่งอยู่ยาวิสุทธิ์ที่อาจารย์จีด้วย
ဒီလိုမျိုးကြည့်ရင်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